ସେ ଦେଖେଇ ହଉଛେ ସମସ୍ତଙ୍କୁ। ଏ ଦେଖ ସତ୍ୟ। ସତ୍ୟ। ଚାଲ, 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 ଚାଲ। ସତ୍ୟ, ସତ୍ୟ। ହଁ। ସତ୍ୟ ହେଲେ ଫଳ ଦରକାର ବାବା। ଫଳ ଦରକାର। ହଁ। କାଁ ଫଳ? ଜୁତା ଫଳ। ଚୁତିଆ ଫଳ। ହେ, ଜୁତା ଫଳ, ଜୁତା ଫଳ। ଜୁତା ଫଳ, ହଁ। ହଁ। ସେ ଜୁତା ଫଳ କାଣା ଲାଗବା? ଜୁତା ଫଳ ଗୁଟେ ଆନବ। ହେତେ ଗୁଟେ ସାଞ୍ଚୁଡ଼ି ଆନବା। ସାଞ୍ଚୁଡ଼ି ମାନେ? ତାର ମାନେ କୁରେଟେ। ଚୁତିଆ ଫଳରେ କୁରେ ଲାଗ୍ବା। ଓଏ, ହଁ, ନାଇଁ ବୁଝିଲ କାଁ? ଆରେ ଆଗେ ବାଟା ଚୁତି କି ଗଲ। ଏଟା କାପୁ ଗୁଟେ। ଚୁତିଆ ଫଳରେ କାପୁ ଗୁଟେ ଲାଗ୍ବା। ହଁ। ପ୍ରଜାପତି। ପ୍ରଜାପତି ଦେଲେ। ଶାମ୍ବୁକା, ଶାମ୍ବୁକା ଗୁଟେ ଦରକାର। ଓ, ଶାମ୍ବୁଲ। ହଁ। ହଁ, ଇଆଡ଼େ ବୁଝିଲି ମୁଇଁ ତୋର କଥା। ଆଜ୍ଞା। ସେ ଶାମ୍ବୁଲ କେନ୍ତା କରାଯିବା? ସେ ଚିକନ ପୋକର ଆନବ। ଚିକନ ପୋକର ଆନିକିରି? ତାକେ ଭୁତୁବ, ଅଛେ କି ନା ମୁଇଁ ଦେଖାମି ଆଡ଼େ। ନାଇଁ, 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 ପରା। ଆସ ଦେଖାଦେମି। ଇନେ ଅଛେ ବଡ଼ ଚିକନ ପୋକରଟେ। ଆଜ୍ ଚଷମା ପଛକୁ ନେବେ ଯୋଗାଡ଼ ଅଛି। ଏ ଦେଖୁନ୍, କେନ୍ତା ଚିକନ ପୋକରଟେ ଯେ। ଚିକନ ପୋକର ସେଟା କାଣା କରାଯିବା? ଏନେ ଘୁଟି ଦେବା ଦୁଇ ଫାକ୍। ଘୁଟି ଦେବା। ତାରପରେ? ସାମ୍ପୁଲ କଣା ହେଇକି ପତର କଣା ହେଇଯିବା। ସାମ୍ପୁଲ କଣା ହେବା, ପତର କାଇଁ କଣା ହେବା? ଏନ୍ତା କାଁ? ସାମ୍ପୁଲ କଣା ହେଇଯିବା କି? ଛୋଟିଆ ବାଘଟେ ହେଇଯିବା। ଛୋଟିଆ ବାଘଟେ ହେଇଯିବା। ହଏ। ହଁ, ହଁ। ଯାଉଥିବା ଆଉଥିବା। ଯାଉଥିବା ଆଉଥିବା, ହଁ, ସେଟା କି ତାର ମାନେ ସେ ଛାଲି। ହଁ, ଛାଲି କରି ଯିବା। ଛାଲି ଯିବା କି? ହଁ। ତାପରେ କାଇଁ ଦେବି? କାଁ ହେଇଛେ? ଛାଞ୍ଚି ଦେବ, ଛାଞ୍ଚି। ଛାଞ୍ଚି ଦେବ। ତାପରେ ତମର ମାର ଭାତା ଗୁଟେ ଆନବ। ନାଇଁ ନ। ଅଛି? ନାଇଁ। 2 ବରଷ ହେଲାନ। ନାଇଁ। ଚଲେ ନ। ହେନ୍ତା କାଁ? ହଁ। ନାଇଁ, ହେଟା ନାଇଁ କହବାର୍ କି। କାଣା ସିନେ? ହେମଦସ୍ତା ବୋଇଲି ହୋ। ଓ, ହେମଦସ୍ତା କୁଟେନ୍। ହଁ। ଆରେ, ସେଟା ଆମର ସେ ମ୍ୟାଡମ ଯେନ୍ ଆନିଛେ, କାଁ କରମୁ, ପୂଜା କରମୁ, ହେଟା ଗ୍ରାଇଣ୍ଡର। ଗ୍ରାଇଣ୍ଡର। ବାବା କଲେ ନାଇଁ ଚଲେ। ହେଟା ନାଇଁ ଚଲେ। ନାଇଁ ଚଲେ। ବୋଲେ ଆମେ କୁଟେନ୍ ଦରକାର। କୁଟେନ୍ ଦରକାର। କୁଟେନ୍ କାଣା କରମା ସେ ଫଳକେ? ଫଳକେ ଦିଆହବ। ଆର୍ କୁଟି ଦବ। ବସ। ଦାଦାକେ ଦେଖ ତ। ଦେଖୁଛେଁ। ଜିନ୍ଦାଖାନା କରୁଥିଲେ କି? ତମେ ନୁନିଆ ନା ଖାଉଛ? ହଁ, ମୁଇଁ ତ ଖରାପ ମୁଇଁ ତା। ହଁ। ହଁ। ବୋଲେ ବାବାକେ ନୁନ୍ ମିଠା କି ପୁରା ଶୁଖିଲା ଲଙ୍କା। ବାବାକେ ଦେଖେଇ ଦବ। ହଁ। ଆର୍ ମୁଇଁ ଆଶୀର୍ବାଦ କରିଦେବା ତୁମର ଆଇ। ହଁ। ମତେ ଖାବାକେ ଦଉଥିବା। କୁକୁର ପଟେ ପଟେ ବାଜୁଥିବା। ହରି କି ପ୍ରାଣନାଥ, ହରି କି ପ୍ରାଣନାଥ, ହରି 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 ହରି। ଅଘାରେ, ଓ। ବାହାରେ ସେ, ଇଟା କେବଳ ଖାଇବାର ଧନ୍ଦା। ସବୁ ଖାଇବାର ପାଠ। ହଁ। ଏ ଋଷିପୁତ୍ରେ, ନିଧି ବାବା, ଅନ୍ଧ ଚକ୍ଷୁ ପାଅ, କନ୍ୟା କାମଦେବ, ସେ ଦଣ୍ଡବାସୀ ତାର ମନସ୍କାମନା ପୂର୍ଣ୍ଣ ହଉ, ସେ ଗ୍ରାମବାସୀଙ୍କର ମନସ୍କାମନା ପୂର୍ଣ୍ଣ ହଉ, ଯେତେ ଭକ୍ତବୃନ୍ଦ ସମସ୍ତଙ୍କର ମନୋବାଞ୍ଛା ପୂର୍ଣ୍ଣ ହଉ। ସୁବର୍ଣ୍ଣେଶ୍ୱର ବାବାଙ୍କ ନାମରେ ଭକ୍ତି। ଆସ। ଏ ଦେଖ ତ। ହଁ, କହ ତ। ସତ୍ୟ ବେଲା। ତ୍ରେତୟା ଆସଲା। ତ୍ରେତୟା ଆସଲା। ହଏ, ହଏ। ହଁ। ତ୍ରେତୟା ଜୀବନ ବାବା ଗୁଟେ ଫଳ ଖୁଆଇଦେ। ହଁ, କେନ୍ ଫଳ? ସେବା ତ କରବ, ଫଳ ଦରକାର। ସେବା କର୍ମା। ଯଦି କାମ କରି ନାଇଁ ବୋଲେ, କିନ୍ତୁ ବହୁତ ବେଶୀ କାମ। ନାଇଁ, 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 ନାଇଁ। ସେବା କରବ, ତାର ଫଳଟା ପାଇବ। ସେବା କର୍ମା, ଇଟା କେନ୍ ଫଳ କହି, କେନ୍ ସେବା କର୍ମା? କେନ୍ ନାଇଁ, ତମେ ନାଇଁ ଜାନା। ନାଇଁ। ନାଇଁ? ନାଇଁ, ନାଇଁ। ଜାନିଯିବ। ନାଇଁ ଜାନି, କହ। ସତ ନାଇଁ? ନାଇଁ, ବିଲକୁଲ ନାଇଁ। ବିଡ଼ା ଦେଲା ଗିରା ଗୁଡ଼ି। ଡଙ୍ଗରା ଦେଲା ଗଗରା ଗୁଡ଼ି। ହଁ। ଆର୍ ବୁଢ଼ା ଦେଲା ଗୀତା ରଗଡ଼ା। ସେଟା କାଣା? ଖାଇ ଜାନଲେ ସହଜ, ନାଇଲେ ବଡ଼ା ଅସହଜ। କାଣା ହୋ ସେଟା? ଆରେ ତମେ ବୁଝ ନା କାଣା ଯେ? ମୁଇଁ ନାଇଁ ଜାନି ହେଟା। ହଏ, ହଏ, ଇଟା ମାରଖିଆ ବୁଦ୍ଧି କରୁଛ। ଆମେ? ହଁ। କି ତମେ ଖାଇବା ମେଲ୍ ଗୁଡ଼ା ଦେଖ ନାଇଁ ଜାଣୁଛ। ଇଟା କାଣା କହବ ଯେ ଗୁଜ୍ ଗୁଜ୍ କରି ପୁରା ବୁଝାବାକେ ପଡ଼ବା। ହେନ୍ତା କାଁ? ଫିଟବେ ଦବଡ଼େ ଦବଡ଼େ ଆମେ। ହଉ ନାନୀ, ଓ, ଏ ଫଳ ହଉଛି ତାଳ ଫଳ। ତାଳ ଫଳ। କରି ମାରିବ କେତେ ଟଙ୍କା? ପିଚ୍ କରବା କେତେ? ହଁ, ପ୍ରାଣ ପିଚ୍ କରବା। ଆରାମ ଲାଗ୍ବା। ଧର୍ମରାଜ ଯଦି ପ୍ରାଣ ଗଲା, ଖାଇ ଦେଇଥିଲେ, ଗଡ଼ଗଡ଼ ମା, କିରି ଟିକେ ଦେ ବୋଲୁଥିବ। ବୁଢ଼ା ବେଲେ ଗିଜା ରଗଡ଼ା। ହଁ। ହେନ୍ତା ଗିଜା ରଗଡ଼ା, ତାର୍ ଆନମି ମୁଇଁ ସେନ୍ତା। ଆସ ବୁଆ ଟିକେ। ଦିଦି ଆସ, ଦିଦି, ଦିଦି, ଆସ ନ। ଏନ୍ତା ବୁଆ ନାଲ ଜାନିଏ ଦେଖ। ବସ, ବସ। ଏବେ ତାଲ କେନ୍ତା ଅଠରା ହେଇଛି, ଏ ଭାଇ। ଚିକନ ଚିକନଟା ବାହାରବା। ହଁ, ଚିକନ ଚିକନ ହେଲା, ପୁରା କରବା। ପୁରା କରବା। ତେଲ ଆନବ। କାଁ ତେଲ ଆନବ? ହଁ? ପାମ ତେଲ। ପାମ ତେଲ। ପାମ ତେଲ ଆନବ। ପୁରା ଖାଲି ଦବ। ବବାକେ ରଗଡ଼ି ଘଷି କରି ଖୁଏଇ ପିଏଇ କି ପଟ। ପୁରା ରଗଡ଼ି ଘଷି କରି ଖାଇଦବ, ହେଲା। ତାପରେ ନା, ପୁରା ଖାଲି ଦବ କି ନି? ଏ ବାବାକେ ଦେଖେଇ ଦବ। ହଁ। ତମର ଭାଇ, ମତେ ନା ଦେଖିରି, ହଁ। ସେ ଯେନ୍ ଭଲ୍ ପାଇଛେ ବୁଢ଼ାକେ ନେଇ ଦେବା। ଜାଗା ଛାଡ଼ି ବସଲାନ। ଜାଗା ଛାଡ଼। ଏ, ନିବୁଦ୍ଧି ପୁତ୍ର ପାଅ, ଅନ୍ଧ ଚକ୍ଷୁ ପାଅ, କନ୍ୟା କାମଦେବ, ରାମ ମଙ୍ଗଳ, ଶିବ ଶଙ୍କର ହର ହରେ। ନୂଆଟା ଚାଲୁ। ହଁ। 1, 2, 3, ଷ୍ଟାର୍ଟ। ହଁ।